ହର୍ଷ ବେହେରା, ପଶ୍ଚିମ ନ୍ୟୁଜ୍ ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ ଆର୍ ଖୁଲା ହୁରୁଦନୁ କୁରୁତ୍ କୁରୁତ୍। ଆମର୍ ଚ୍ୟାନେଲ୍ ନ୍ୟୁଜ୍ ସାଙ୍ଗେ କଲା, ସାହିତ୍ୟ, ସଂସ୍କୃତିର୍ ଗୁଟେ ଉଲଗୁଲାନ ଏ। ଇଥୁ ନିରୋଲ୍ ଆର୍ ଫଟିକ୍ ନ୍ୟୁଜ୍ ପାଇବେ। ବରଗଡ଼ ଜିଲ୍ଲା ବରପାଲି କୁସନପୁରୀ ଗାଁର୍ 58 ଜଣ ସୁଗବାସୀ ପରିବାରକେ ସରକାର 1990 ସାଲେ 4 ଡିସମିଲ୍ ଲେଖା ପଟା ଦେଇଥିଲା। ହେଲେ ସେମାନେ ଆଏଜ୍ ତକ୍ ଦଖଲ କରି ନୁହେଁ ପାରନ୍ତେର୍। ସରକାରୀ ନୀତି ଚୋର୍‌କେ ଚୁରେଇ ଯା ଆର୍ ସାଧୁକେ ଜୁଗିଥା ଭଲିଆ କଥା ହଉଛେ ବୋଲି ସେମାନେ କହୁଛନ୍। ଆମକୁ ଠକବାରଟା ଗଲେ ଭଲ୍ ନୁହେସେ, ସେଟା ଭିଲ୍ କହିଛନ୍। ମାଲଗୁଜାରୀ ଦେଇ ଦଉଛନ୍ ସବୁ ବର୍ଷ, ଫିର୍ ଭି ସେମାନେ ଆଏଜ୍ ତକ୍ ଦଖଲ ନାଇଁ ମାରି ପାରବାର୍ ଲାଗି ସେମାନେ କହୁଛନ୍। ଆହୁରି ଜୋରଦାର ଉଲଗୁଲାନ କର୍ମୁ ବୋଲି ଚେତାବନୀ ବିଲ୍ ଦେଇଛନ୍।